ຕື່ນມາເຂົ້າມາຕູບນີ້ອີກແລ້ວ. ເພິ່ງຊຶມແຊວກິນອັນເຂົ້າປຸ້ນໄປພີ່ນ້ອງ. ສາວລອຍເຮັດອັນເຂົ້າປຸ້ນມາກິນ. ຫໍ່ ນາງໄດ້ໜໍ່ໄມ້ປ່າມາພີ່ນ້ອງ ໜໍ່ໄມ້ໜາມນີ້ ເອົາມາຕົ້ມໄວ້ແກງຕອນເພນມື້ອື່ນ ພໍດີນີ້. ມັນອ່ອນເນາະ. ທຳມະດາມັນແຂງເນາະ. ປົກກະຕິແຂງເລີຍລະມັນ ໜໍ່ໄມ້ໄຜ່ປ່າ. ໜໍ່ໄມ້ໄຜ່ໃໝ່ແລ້ວມັນຖືກນ້ຳໝອກເນາະ. ອີແມ່ເອົາໄວ້ເຜົາໜໍ່ໜຶ່ງ. ທາງບັກອືເດ້ ເກັບມາໃນຕູ້ງານ. ຖ້າລົດພີ່ນ້ອງ ຖ້າລົດ ດຽວລົດເຂົ້າມານີ້ໃຫ້ນາງ ຂົນດິນມາລົງ. ຈັກມື້ໄດ້ ເຮົາຊິໄປບ້ານໜອງແຕ້ກ່ອນ. ແຕ່ວ່າມື້ອື່ນລາວຊິມາຖົມໃຫ້ ມື້ນີ້ລາວຄາໄປຂຸດຢູ່ເຂົາຢູ່ບ້ານໜອງແຕ້ກ່ອນ. ອໍ. ລາວມາຂອບມື້ນີ້ ເມື່ອກີ້ນີ້. ອໍ. ມື້ອື່ນລາວຊິມາເຮັດໃຫ້ລາວວ່າ. ລາວຊິໄປຖົມດິນອີກນະ. ຢູ່ບ້ານໜອງແຕ້. ຄືວ່າລາວອອກງານດີເດ້. ຫຼາຍງານເຂົາເຈົ້າ. ງານເຂົາເຈົ້າຫຼາຍ ເຈົ້າເຮັດງານໄວເນາະ. ແມ່ນ ລະອຽດ ແລ້ວກໍລະອຽດພ້ອມ. ເບິ່ງລາວຈົກອັນນີ້ແປັບດຽວ ປັບໃຫ້ພ້ອມ. ກໍຍັງປັບໃຫ້ພ້ອມ ລະອຽດເປະເລີຍ. ຕອນແລກຂ້ອຍວ່າ ໂອ້ ຂີ້ຄ້ານເດ້ ລາວຫານລົງມາ ຂີ້ຄ້ານເດ້ ຂີ້ຄ້ານມາເລື່ອຍໄມ້ວ່າ. ມາແລ້ວລາວກວດໄປຖິ້ມໄວ້ຮຽບຮ້ອຍນີ້. ບໍ່ຮອດ 10 ນາທີ ລາວເຮັດແປັບດຽວ. ເພື່ອໃຫ້ເຂົາມືອາຊີບ. ລົດລາກກຳລັງຖອຍອອກມາ. ນີ້ເງິນດີເດ້. ໂອ້ຍ ງານລະ ງານໜຶ່ງບໍ່ຕ່ຳກວ່າໝື່ນເນາະ. ວ່າຈັ່ງໃດ ວ່າຈັ່ງໃດຈ້າ ຄົນທີ່ມາສາບ ມາເຮັດໃຫ້ນາງ ພີ່ຈອຍ ພໍ່ໃຫຍ່ຈອຍກັບພໍ່ໃຫຍ່ລູ ໄດ້ໃຫ້ເພິ່ນມາແກ້ຢູ່ ແລ້ວກໍໃຫ້ຕິບເນາະ. ມີເອື້ອຍ ເອື້ອຍທາງເມກາເນາະຈ້າ. ຂອບຄຸນຫຼາຍໆເດີເອື້ອຍເດີ ເອື້ອຍທີ່ຄອຍຊັບພອດໃນທີມງານທຸກໆທ່ານ ຢູທູບເນາະ. ເອື້ອຍລາວຝາກເງິນມາລ້ຽງເກີດປ້ານ້ຳ ແລ້ວກໍເພິ່ນໃຫ້ຕິບພໍ່ໃຫຍ່ຈອຍ ຄົນທີ່ມາເຮັດອັນງານເຮັດວຽກໃຫ້ນາງນະ. ມື້ວານຊຸມເພິ່ນກໍໄດ້ຕິບ ຕິບມີເອື້ອຍອັນ ເອື້ອຍຫຍັງນໍ ໃຫ້ເພິ່ນ 200 ແລ້ວມື້ນີ້ກໍມີເອື້ອຍເພິ່ນໃຫ້ຕິບພໍ່ໃຫຍ່ຈອຍກັບໝູ່ອີກຄົນລະ 500. ດຽວມາ ດຽວເພິ່ນມາ ດຽວຈະບອກເພິ່ນ ຈັ່ງຊິໃຫ້ເພິ່ນເດີຈ້າ. ມັນແຕກນີ້ ມັນແຕກ ມັນແຫ້ງແລ້ວ ຕ້ອງໄດ້ສີດນ້ຳແລ້ວມາຂັດອີກບໍ່ ແນວໃດ. ໂຊນທາງນັ້ນບໍ່ແຕກ ນີ້ມາແຕກໂຊນທາງນີ້ ທີ່ຊຸມເພິ່ນເຮັດກາງຄືນນີ້ນະພີ່ນ້ອງ. ມັນບໍ່ຄ່ອຍລະອຽດ ແລ້ວມັນແຕກ ມັນແຫ້ງເດ້ ມັນແຕກ ມັນແຫ້ງ ຢ້ານມັນໂຍດລົງ ຢ້ານມັນເງີ້ງມາ ເງີ້ງມາເດ້. ຂຽດເຂົ້າໄປແລ້ວມັນຊິ ຈົວະລົງ. ຝັ່ງນະຄ່ອນຂ້າງຈະແຕກເຂີບ ແຕ່ຝັ່ງນີ້ບໍ່ປານໃດ. ແຕ່ພໍ່ໃຫຍ່ຈອຍມາສີດນ້ຳແລ້ວຂັດອີກເທື່ອໜຶ່ງຢູ່ ຂັດສ່ຳໃດສ່ຳໜຶ່ງນະ ກ່ອນໄດ້ຜ້າຢາງມາລົງ. ຜູ້ນ້ອຍນະນີ້ເຫຼືອເຈັດຊອງ ເຈັດຊອງ ເຈັດຊອງນີ້ຄືວ່າງແລ້ວແຕ່ຂ້ອຍ. ເພິ່ນຊິຫາເຕົາ ເຕົາດັງຕົ້ມ. ໜໍ່ໄມ້ນາງມາຊຳໄວ້ພີ່ນ້ອງ ອອກແໜງແລ້ວນີ້ ນີ້ ອອກແໜງແລ້ວ. ໃຫ້ມັນຂຶ້ນນີ້ເລີຍບໍ? ເອີຍ ໜໍ່ໄມ້ ບ່າວເສືອເພິ່ນວ່າໃຫ້ມັນຂຶ້ນນີ້ເລີຍຈັກໜໍ່. ໜູແປ້ນຕາແລ້ວບໍ່ພີ່ນ້ອງ ບາດນີ້ ເອົາ ພໍດີລັອກໜຶ່ງເລີຍນະ. ບາດນີ້ມາອຸຍຸກັບອັນນີ້ຕິ ບາດນີ້ ກໍອ້ອຍ ກໍອ້ອຍທີ່ດັນມາຈາກຄອງຫັ້ນແຫຼະພີ່ນ້ອງ ມາກອງໄວ້ນີ້ ແລ້ວອ້າຍເພິ່ນກໍດັນຂຶ້ນມາອີກ ດັນຂຶ້ນມາອີກ ທັງເຫງົາໄມ້ ເຫງົາຕອກ ເຫງົາກຸ້ງ ອຸຍຸບາດນີ້. ປາດ ມັນຫົວໃຫຍ່ພີ່ນ້ອງ ມັນຫົວໃຫຍ່. ອ້ຍ ຈະມັນກະດັນ. ພີ້ ເຈົ້າບໍ່ເຫັນຕິ ຫົວມັນຢູ່ນີ້ເຕັມເລີຍນີ້ ນີ້ນະ. ຫົວມັນອຸຍຸເລີຍນີ້. ໂອ້ຍ ຮາກ ແຕ່ຮາກໃຫຍ່ ແຕ່ຫົວມັນຢູ່ໃສບຸນີ້. ພໍດີເຜົານີ້ແລ້ວກໍໝົກເລີຍ. ຊິໄປຈູດແນວໃດເນາະບາດນີ້ ອຸຍຸນີ້ເນາະ ຈູດເທື່ອລະເລັກເທື່ອນ້ອຍບໍ? ເຂົາເຈົ້າຂວດຕົ້ນຈິກຢູ່ນີ້. ໂອ້ ດີໄດ້ມັນເຜົາແລ້ວ. ມັນກະດ້າງ. ມາດູບ້ານລັອກດາວບ່າວອອຍ ເພິ່ນວ່າເພິ່ນຊິມາຕັ້ງທາງນີ້ພີ່ນ້ອງ ຂ້າງໆນີ້ ຂ້າງໆຕົ້ນກ້ວຍເນາະ. ຢູຫູ ມາແລ້ວນີ້ ປ່ຽນສີແລ້ວພີ່ນ້ອງ. ປ່ຽນສີແລ້ວຈ້າ. ສະບາຍດີພີ່ນ້ອງ ເປັນໄງ ງາມຢູ່ບໍ່ພີ່ນ້ອງ? ງາມ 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 ດູມີລາສີຂຶ້ນນະຮະ ຜົນງານພໍ່ນາຍເລີນ ເຊື່ອມແລ້ວເພິ່ນກໍມາທາສີ ເພິ່ນວ່າເມຍເພິ່ນທາສີບໍ່ຜ່ານ ເພິ່ນວ່ານະ. ລາຍກໍລາຍ ຍ້ອຍກໍຍ້ອຍ ຍ້ອຍວ່າແມ່ນໜັງໜ້າຕົວເອງ ເພິ່ນວ່ານະ. ແຕ່ເອົາແປ້ງອ່ອນໆນະ ແປ້ງທາໜ້ານາງ ປັດໜ້ານາງເນາະ ມາທານະ ມັນຊິນຽນລຽບ. ແປ້ງອ່ອນໆ ເຫຼືອແຕ່ ແລ້ວເພິ່ນກໍເຮັດແທ່ນພີ່ນ້ອງ ເຮັດແທ່ນເຊື່ອມກັບປູນ. ໜັກບໍ່ພີ່ ແຕ່ເຫຼັກແຕ່ລະຊິ້ນ ມັນໜາເນາະ. ຍ່ອງບໍ່ນີ້ ຕີງບໍ່ເສົາຂ້າງໜຶ່ງ. ຖົມອີກ ຊິເທພື້ນ ແບບວ່າເທພື້ນປູນໃຫ້ແມ່ເຖົ້າ ແລ້ວຈັ່ງເອົາໄປຕັ້ງ ບາງເທື່ອ. ນີ້ ເພິ່ນກໍໄດ້ຕົ້ນໄມ້ໃນຮົ່ມຢູ່ກາງເດີ່ນພີ່ນ້ອງ ຕົ້ນນີ້ຕົ້ນໝາກອັນຄາລິນກັບຕົ້ນໝາກລັງດຳ ຄາລິນກັບໝາກລັງດຳ. ມັນຈັ່ງເປີດງ່າຍ. ບໍ່ໄດ້ຄິດສະເລ່ຍແບບຂ້າງຫົວຄືແນວນີ້ ເປັນຫຍັງຄືບໍ່ມັກຫັ້ນນະ. ໂອ້ຍ ນີ້ຄິດຈົນເມື່ອຍແລ້ວ ຊິເຮັດນັ້ນເຮັດນີ້ ເພິ່ນຊິເຮັດຈັກແຕ່ລະຢ່າງ. ອູ່ແຂນເພິ່ນກໍຊື້ມາຮຽບຮ້ອຍແລ້ວ ສັງພີ່ ອູ່ແຂນກໍໄດ້ມາແລ້ວສອງອັນ ເພິ່ນວ່າຊິໃຫ້ເຈົ້າມາເຊື່ອມອັນໝ່ອງແຂນ ສັງກະສີບໍ່ທັນໄດ້ໄດ້ຊ້ຳ ໄດ້ໝົດ. ເຂົາຈອດ ເຂົາຈອດໄດ໋ ນັອດຍາວເດ້ ມາຊີ້ ດຽວນີ້ຍ້ອນ ຊື້ອີຫຍັງກໍພໍ່ເຖົ້າ ຕະຂໍເຈາະ ຕະຂໍເດ້ ຊື້ຢູ່ປາກຊ່ອງ ຮ້ານຫວຽດກໍມີຕິ. ເອີ ເອີ້ນອີຫຍັງ ຕະຂໍ ຂໍ ກໍອູ່ບໍ ເຂົາບອກ ບໍ່ ຕະຂໍທີ່ເຂົາອັນເຄັ່ງໆ ອັນໂສ້ນັ້ນເດ້. ເອີ ໂສ້ເຄັ່ງເຫຼັກ. ຕົວນີ້ມັນເປັນກຽວໝູນນະວ່າ ຊື້ມາສອງໂຕ ມັນຊິເປັນສີ່ໂຕ ຂ້າງໜຶ່ງ ສອງ ເຮົາກໍມາໝາຍຂໍອອກ ເຮົາກໍ ເດ້ ສີ່ໂຕ ສີ່ໂຕ ມັນມີໝ່ອງຊາຍຂຶ້ນນະ ມັນສອງອັນ ຂ້າງລະ ຂ້າງລະ ເພາະວ່າອູ່ນະສັ່ງມາຮຽບຮ້ອຍແລ້ວ ຊິງຊ້ານະມາສັ່ງແລ້ວ ຊິມາແຂວນນີ້ສອງຂ້າງນີ້ໄວ້ໃຫ້ເອລິດ ໄວ້ໃຫ້ໝູ່ຄູ່ມານັ່ງໂອນ ຍາມມານັ່ງຫຼິ້ນ. ມີຊິງຊ້າສອງອັນນີ້ພີ່ນ້ອງ ສັ່ງມາແລ້ວຊິງຊ້າກໍສັ່ງມາແຕ່ໄທພຸ້ນ. ໃສ່ແທ່ນຂຶ້ນໄປນະ ແທ່ນປະມານນີ້ລະ ປະມານ 10 ເຊັນ 15 ເຊັນ ກໍພໍດີເລີຍ ພໍດີຍ່າງ ແຂກຄົນມາຍ່າງມາພໍດີນັ່ງເລີຍນະ ຊົ່ວແລ້ວກໍໄດ້. ແມ່ນ ຊື້ເຫຼັກເຟດມາໃສ່ ເຫຼັກເຟດກໍແພງນະ ແຜ່ນ 50 ບາດ ເຫຼັກເຟດ ອັນນ້ອຍນີ້ ອັນໃຫຍ່ປະມານແຜ່ນລະ 100 ຈັກບໍ່ເນາະ ໃຫຍ່ປະມານ 100 150 ຜູ້ຈັກ. ຄັນໜາຫຼາຍກໍມີ ກໍແພງ ລາຄາກໍ ແພງເດ້ ເຫຼັກເຟດ ໃສ່ຫົກຂາ ເຮັດຕູ້ມັນນີ້ນະແພງພີ່ນ້ອງ ແຕ່ວ່າດີ ເຮັດແລ້ວກໍເຮັດເລີຍ. ເອົາມາກິນ ບໍ່ເຄີຍໄດ້ຕົກ ເກືອບຂີ້ດິນສອງສາມເທື່ອພຸ້ນ. ເຮົາບໍ່ໄດ້ຊື້ມາຊະຫົວມັນເນາະ ເຮົາຄິດວ່າມັນຈອດຍຶດ ຄືກັນກັບອັນໃຫຍ່ເດ້ພໍ່ເຖົ້າ ຄິດວ່າມັນເປັນນັອດຢັດຈັບໃນຫົວເນາະ ຕົກ ອັນນ້ອຍມັນຍ່ຽງມາ ມັນຕົກເປະໂລດ. ບໍ່ເຊື່ອວ່າ ອັນຊິ ອັນທາເຫຼັກຫຼືທາຄົນລະວະ. ເຈົ້າບໍ່ຢາກເຮັດເຮືອນກໍເຮັດແບບນີ້ກໍໄດ້ ເອົາມານີ້. ແມ່ນ. ໂອ້ ມັນບໍ່ອັນນັ້ນ ມັນບໍ່ສົມອັນເຈົ້າຂອງແມ່ ສວຍລວຍມາກ ບໍ່ສົມ ຕ້ອງເຮັດເຮືອນຫຼັກລ້ານ ບໍ່ສົມກັບຄົນດູໃຫຍ່. ລະດັບແມ່ເຖົ້າ ບໍ່ແມ່ນເດ້ ເຮືອນນີ້ຄັນວ່າຈຳໜຶ່ງກະ ຄັນວ່າຈຳເປັນພໍກະ ບໍ່ເດ້ ເນາະ ຢູ່ໃສກໍຢູ່ໄດ້ເນາະ. ເວລາຍາມແຂກຄົນມາ ເຂົາກໍແມ່ນຊິວ່າຊິຂຶ້ນເຮືອນຂຶ້ນຊານ ໂຕມີຕັງ ແຮງຈັດງານ ເຂົາບໍ່ໄດ້ເຂົ້າເດີ ມີແຕ່ ເຂົາບໍ່ໄດ້ຂຶ້ນເຮືອນ ຈັກຊິເຂົ້າໄປຫຍັງເນາະ ເສຍເງິນຊື້ຕັງ. ແມ່ນ ແມ່ນ. ບໍ່ແລ້ວ ມັນຮ້ອນ. ບໍ່ ຄູ່ມື້ນີ້ແບບຄົນເຮົາບໍ່ມັກແບບວ່າຊິຂຶ້ນເຮືອນຂຶ້ນຊານ ຕໍ່ເຮືອນຕໍ່ຊານ ມັນບໍ່ໄດ້ຄືແຕ່ກີ້ເນາະ. ມັນເປັນ ເຂົາວ່າມັນຢາກແອອັດເດ້ ຈັບເອີ້ນອີ່ຫຍັງຫັ້ນໂລດແລ້ວ ເຂົ້າໃນເຮືອນນະ ມັນແອອັດ. ເຂົ້າມາພີ້ ເຂົ້າມາພີ້ ພໍຢາກໃຫ້ອັນແຂກເຂົ້າໄປຊົມເຮືອນ ກໍເຂົາກໍບໍ່ຢາກຂຶ້ນ. ບໍ່ຢາກຂຶ້ນ ບໍ່ຢາກເຂົ້າ. ເຮືອນຫຼູແຮງ ຊ່ອງແລ້ວຊ່ອງອີກ. ເຂົາເຈົ້າຂຶ້ນແຕ່ຕອນດຽວ ຊິບໍ່ເປື້ອນບໍ່ ດຽວເບິ່ງຕີນເຈົ້າຂອງ ໂອ້ຍ. ອັນນີ້ຄືການເວົ້າການເຮັດເຮືອນ ພີ່ນ້ອງ ບໍ່ຕ້ອງເຮັດໃຫຍ່ຫຼູຫຼາ ໝາເຫົ່າໝາຫອນ ພໍມີຫ້ອງນອນແລ້ວກໍຈົບ. ສ່ຳສອງຫ້ອງຊື່ໆນະ ເຮືອນ ເຈົ້າອີ່ແມ່ນອນ ເຮົານອນ. ຫ້ອງນັ້ນກໍແຫຼະ ອັນນີ້ ຈັກແມັດຄວາມກວ້າງ ຄວາມກວ້າງ 3 ແມັດ 3 ຄູນ 3 ກວ້າງ 3 ແມັດ ໃນແບບ 3 ຄູນ 3 ໃນແບບທີ່ເຮົາເບິ່ງໃນຮູບນະ ກວ້າງນະ 3 ແມັດ ອັນເຂົ້າໄປເລິກຂ້າງໃນ 2 ແມັດ 50 ອັນນີ້ເຮົາເພີ່ມ ເຮົາຢາກໃຫ້ອັນຊາຍມັນກວ້າງມາອີກ ຊາຍຕົວນີ້ມັນຈະງາມ ມັນສັ້ນຫຼາຍແລ້ວມັນຢາກຂີ້ຮ້າຍ ກໍເລີຍເພີ່ມເປັນ 3 ແມັດຄູນ 3 ແມັດຊະ. ພີ່ນ້ອງຈ້າ ແມ່ນລາພາຈາກກັນເດີຈ້າ ກ່ອນອື່ນຂອບຄຸນຄອມເມັນ ຂອບຄຸນທຸກກຳລັງໃຈຈ້າ ຂອບຄຸນອ້າຍໆເບິດສູ່ຜູ້ສູ່ຄົນ ຂອບຄຸນໄປທາງນ້ອງນຸກດ້ວຍນະຮະ ສະຫວັດດີຄ່ະ.